मो बा बुदिले जमा पोना थे काथले तो दंगा बुरेई दबो हाबुआ कोन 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 बा हाबुआ हां मो थादे पानो पो हाबुआ पानो कोती हां ओके मो बाटा थुद पोलो घन कर ठीक ठीक बोल रे थुद पोलो घन कर ठीक ठीक बोल रे थुद पोलो घन कर ठीक ठीक बोल रे थुद पोलो घन कर थुद पोलो थुद पोलो घन कर ठीक ठीक बोल रे मो बाटा थुद पोलो घन बंगा टाउटर ताले एई गुनो पई हम पिल्तिपुल गाले केही ताकु पिंदाले बथेई दियन दिन एको ताकन तमे दानी न अबुआ चप काई उदे पे पे होतिबे बे ततई टासा पे के कोथलाइ रे ए मध्य मध्य फटर फटर हला ए ओ क्यों मो बाटा गुते बुला थागुना कोनै जे छे ता पिंदाले बथिबो दानी बथे लोकल घल मजिले बालो उदिबो नले बिल मजिले हीरो पलिबो अबुआ चप पुणी से पे पे हला मु मो अक्षया गले मो बालो गुण कीर्तन करछि जो पंगला जो फाक हबु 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 तमे तमो बापा को एमिति कहछो तमो खराब लागुनी खराब काहे नि लागिवो थ त कहबा कु के आ गेल हम दे दउ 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 थ त कहि पथे मले मरि ए ओके मुतेतिर मो बा ठांगरे बेला दे छाछु बोल गु जाई बेला दे छाछु आगले मो बा कोन छब कोइला कोन कोइला तोते हाथ तो जोडुची तो नेउरा आउची एकर तो गोरतले पड़ी अरे रे अरे रे अरे रे गोरतले पड़ले केते मुंदले मुंदेले केते छत कथा कहिया कु मुदमा पठेइबिन ताछु ना को बेला दे थाचुआ गले मो बा कोइला कोन कोइली रे कोइला तो बहुता अलक्षणी ताली पाई तो पुता मोलीला दादा बेला सासु अगर तुम सब कथा कहिछ हा ताकू कोन पता तो थे कोन थदले तत कथा मानिबो मु मो आंखी थुई ओहो गामछा लोन नले बांधिबो थुतुली मागली दोउन मु मो आंखी थुई की कहूती मु जा कहूती थबु तत कथा ए ब कौ दिन ये पोल घल भंगा बुद्धि छाड़ू कहू ना तो जीवन आल बच्च कहीं आम घर पुलिया पोल घल बुले कि जो पापधन आन कि घले पुले से आम घर पुलिया अक्षय अक्षय मो बा को पचार आम गाँव एत घर थाउ थाउ आउ का घर न पुली आम घर कहीं पोलीगला ए बथर जदि पापधन आन कि घले पुले आल बच्चे थीना आम घर निआ लगे हेले एथल मु निदे निया लगे मो जोग्य पुआ तू आउ हतले ई गुण पाई आ मो घले के दियो दवा कु लादियो हां मोल बा घले हे बलु मरिबु मरिबु रही था ए ब एथल जदि पाप धन आन की घले पुलेई चु हां आगो तते तंतिया माली घलु बहाल कोलीबी हां आमो घले मु निया लगेबी वाह आपले दाई की मुबाग तनेले मुदान दी मोल बागल ना जा बे जा ओ जा जा ओ जा आ नाळु आसा आ गाड़ बोली बाउच चला एटा के मोप पो करके धर्म दोथला
ଏଇଟା ମଲା ନାହିଁ ଶଳାଟା ରାଉଳଟା ହେଲା ମୋ କୂଳ ବୁଡ଼ି ଯାଇଥାନ୍ତା ଶଳା ଚାଲ ଚାଲ ସେ ନଳିଗୋଡ଼କୁ ଭାଙ୍ଗୁଛି ଚାଲ ରଖେ ଦାଦା ତୁ ଇଏ ହାବୁଆ କଥା ଶୁଣି କ'ଣଟା ଭାବୁଛୁ କି ଦାଦା ତମ ପୁଅ ଯୋଉ ସବୁ କଥା କହିଗଲା ସୁଦ ପାଗୁଲଟା ଏଇଟା ତା ମୁଣ୍ଡ ବସ ସବୁ ସିଙ୍ଗାଣି ସବୁ ପଦାକୁ ପଳାଉଛୁ ଆଖି ଚୁଇଁକି ସବୁ ସତ କଥା କହିଲା ନାଇଁ ତୁ ବିଶ୍ୱାସ କରୁଛୁ ମୁଁ ବେଳା ଶାଶୁଙ୍କ କଥା କହିଥିଲି ନାଇଁ ତମ ପୁଅ ଛାଡ଼ ଗଲା କଥା ଗଲାଣି ଛାଡ଼ ସେ କଥା ତୁ ଆଗେ କହିଲୁ ସେ ଦୁଇ ନମ୍ବର କଥା କ'ଣ ହେଲା କରିବି ଦାଦା ଆରେ ମୋ ପାପର ପ୍ରାୟଶ୍ଚିତ ପାଇଁ ମୁଁ ସବୁ କିଛି କରିବି କୁହ ଦାଦା ମୋତେ କ'ଣ କରିବ କହ ସେଇ କଥାଟା କୁହ ତୁ ରଙ୍ଗନାଲି ପାଖରେ କାମ କରିପାରିବୁ ରଙ୍ଗନାନୀ ଏ ଯିଏ ଝିଅମାନଙ୍କୁ ଆଣି ଦେହ ବ୍ୟବସାୟ କରୁଛି ନାଇଁ ଦାଦା ମୁଁ ତା ପାଇଁ କାମ କରିପାରିବି ତାର କେତେ ପ୍ରକାର ବ୍ୟବସାୟ ଅଛି ତୁ ସେଇଟା କାଇଁ ଭାବୁଛୁ ନାଇଁ ଦାଦା ମୁଁ ତା ପାଖରେ କାମ କରିପାରିବିନି ଆଉ ଅବିକା କହୁଥିଲୁ ମୋ ଭଉଣୀ ପାଇଁ ୟା କରିପକେଇବି ତା କରିପକେଇବି ପାହାଡ଼ ଓଲଟେଇ ଫୋପାଡ଼ି ଦେବି ଏ ଅକ୍ଷୟ 300,000 ଟଙ୍କା ନ ପାଇଲେ ତୋ ଭଉଣୀ ଅବସ୍ଥା କ'ଣ ଅବସ୍ଥା କରିପାରୁଛୁ ଦାଦା କହ ପାରିବି କି ନାହିଁ କହ ପାରିବି ଦାଦା ମୋ ପାପର ପ୍ରାୟଶ୍ଚିତ ପାଇଁ ମୋ ଭଉଣୀ ବେଳା ମୁହଁରେ ଟିକେ ହସ ଦେଖିବା ପାଇଁ ମୁଁ ସବୁ କିଛି କରିପାରିବି ବାସ୍ ସବୁ କିଛି କରିପାରିବି ଭଲ କରିନା ମୁହଁରେ ନାଉରି ଝିଅକୁ ମାଡ଼ୁଛି ଡର ଗଡ଼େ ଗଡ଼ ଲୋକେ ଚାହି ବସିଥିବେ ଝିଅ ଯିବ ଶାଶୁ ଘର ଝିଅ ମୋର କେତେ ଆଶା ନେଇ ତା ଶାଶୁ ଘରକୁ ଯାଉଥିଲା ହେଲେ ଶାଶୁ ଘରେ ଏରୁଣ୍ଡି ମଧ୍ୟ ସେ ଆଉ ଡେଇଁ ପାରିଲାନି ମୁଁ କଣ ମିଛ କହୁଛି କେତେ ଆଶା କରି ନୂଆ କରି ସଂସାର କରିବା ପାଇଁ ସେଇ ଟୋକାଟା ସାଙ୍ଗରେ ଆମ ଆଖିରେ ଧୂଳି ଦେଇ ଘରୁ ଲୁଚି ପଳେଇ ଗଲା ଘଟଣାଟା କେହି ନ ଜାଣିଥିଲେ ବି ମୁଁ କିନ୍ତୁ ଠିକ ଜାଣିଥିଲି ମୋ ଝିଅ ସେଇ ଟୋକା ସାଙ୍ଗରେ ପଳେଇ ଯାଇଛି ତୁ ତ ଜାଣିଛୁ ତୋ ଝିଅ ସେ ଟୋକା ସାଙ୍ଗରେ ପଳେଇ ଯାଇଛି ତୁ ତା ନାଁରେ କେସ୍ କଲୁନି କାହିଁକି ମୋ ମନକୁ ମୁଁ ବୁଝାଇ ଦେଲି ଆମ ବାପା ମାଙ୍କୁ ନ ପଚାରିଲା ନାହିଁ ହେଲେ ମୋ ଝିଅ ତା ସ୍ୱାମୀକି ନେଇ ସୁଖରେ ସଂସାର କରୁ ସୁଖରେ ସଂସାର ଆଚ୍ଛା ସୁରମ ଭାଉଜ ତମ ଝିଅ ତ ସେ ଟୋକାଟା ସାଙ୍ଗରେ ସୁଖର ସଂସାର କରିବାକୁ ଗଲା ଅସୁବିଧା କ'ଣ ହେଲା ଅସୁବିଧା ନା ଭାସି ଭାସି ଦଣ୍ଡକ ଭିତରେ ଗଣ୍ଡରେ ପଡ଼ିଲା ଯାଇ ଥିର ହେଇ ଠିଆ ନାଉରି ବାପୁଡ଼ା କାତ ଆଉ ପାଉ ନାହିଁ ତାପରେ ଝଡ଼ ମାରି ଆସିଲା ଠକିଦବାର ଝଡ଼ ପାଇବାର ଡଙ୍ଗାଟା ଟଳମଳ ହେଲା ଆଉ ଏ ଡାହାଣୀ ଚିଲିକା ମୋ ଝିଅର ମୁଣ୍ଡକୁ କଞ୍ଚା ଚବେଇ ଚବେଇ ଖାଇଲା ହେଲେ ଭାଉଜ ତମ ଝିଅର କ'ଣ ହେଲା ମୁଁ ସବୁ ଖବର ରଖିଛି ଛୋଟକାଟା ମିଥା କଥା କହି ମୋ ଝିଅକୁ ଭୁଲେଇ ନେଇ ଯାଇଥିଲା ସେ ପଶୁଟା ମଣିଷ ବି ହାଟରେ ମୋ ଝିଅକୁ ବିକି ଦେଲା ହଁ ବିକି ଦେଲା କହୁଛି ଏ ମଣିଷ ବି ଘାଟରେ ବୁଲି ବୁଲି ମୁଁ ମୋ ହଜି ଯାଇଥିବା ଝିଅକୁ ଖୋଜୁଛି ତୁ ତ ପାଗଳିଟା ଖପରା ଧରିକିରି ଗାଁ ଗାଁ ବୁଲୁଛୁ ତୁ ସେ ଟଙ୍କାର କ'ଣ କରିପାରିବୁ ସେବେ ବହୁତ ଉପରକୁ ଉଠି ଯାଇଛି ଗୋଟେ ବଡ଼ ଚାକିରି କରିଛି ମୋ ହାତ ବଡ଼ ହେଲା ବେଳକୁ ମୋ ହାତ ପାଉନାହିଁ ମୋ ହାତ ହେଲେ ମୁଁ ତାକୁ ଜମା ଛାଡ଼ିବିନି କ'ଣଟା କରିବୁ ଜମା ଛାଡ଼ିବିନି କ'ଣଟା କରିବୁ ତୁ ଦେଖିବା ଆମା ଛାଡ଼ିବିନି କରିବୁ କହନି ପାଗଳି ପାଗଳି ଲୋକ ମୁଣ୍ଡ କାମ କରୁନି ଆଉ ଏଇଠି ପୁଣି କାନ୍ଦିଲାଣି ବାପା ପଚାରନ୍ତି ଖୋଜ ନାଉରିରେ ଝିଅ ମୋର ଗଲା କାହିଁ ବାପୁଡ଼ା ଫାଟିଟା ପିଟାଇ ନାହିଁ ଖୋଜୁଛି ଏ ମଣିଷ ବି କାହାଠାରେ ବୁଲି ବୁଲି ମୁଁ ହଜି ଯାଇଥିବା ଯାଇକି ଖୋଜୁଛି
खोजुच म जाई कि मु खोजुच हां जा तू तो झो खोज म जा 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 रखियो छई रे बड़ा छुड़ी पगली रखी छी जाई जा तो झो खोज म जा